ຄວາມຊື່ນ ຫວັງວ່າຊິໃຫ້ມ່ວນໃຫ້ຊື່ນຄືເກົ່າຄືຫຼັງເນາະ. ສຳລັບພະເອກນາງເອກເຮົາ ຊິມອບໃຫ້ກັບພີ່ກັບນ້ອງໄດ້ມ່ວນໄດ້ຊື່ນ ເປັນຈັ່ງໃດເນາະພີ່ນ້ອງ? ບ້ານນາຄຳເນາະ ທົ່ງນາຄຳເນາະ. ສະບາຍດີພີ່ນ້ອງ ຫອຍປັງກັບເຈົ້າພາບເນາະ ບ້ານທົ່ງນາຄຳນະ ບ້ານຜູ້ຊິມາເບິ່ງ ທ່າເຫຼືອມບໍ່? ໂອ້ຍເນາະ ຈັ່ງແມ່ນ ຝົນກໍຊິມາບໍ່ຝົນ ພີ່ນ້ອງມາເບິ່ງມາລຳ ບໍ່ໄດ້ເລາະເລື່ອນປານໃດດອກຕິເນາະ. ເອົາ ເອີ້ນນາຍບ້ານມາບາດນີ້. ເອົາ ຈາກນີ້ກໍຂໍຮຽນເຊີນເນາະ ທາງຄະນະກຳມະການ ຫຼື ທາງທ່ານນາຍບ້ານ ກ່ອນລູກກ່ອນຫຼານຈະເປີດລາຍການສະແດງເນາະ ມາວ່າມາເວົ້າກັບພີ່ກັບນ້ອງ ມາໂອ້ລົມຈາກັນຈັກໜ່ອຍເນາະ ກ່ອນເຂົ້າສູ່ລາຍການ ຄວາມມ່ວນຄວາມຊື່ນ ສຳລັບລູກຫຼານມາມື້ນີ້ເນາະ. ຄຸ້ມໂສກຕັງຕູນເນາະ ທາງທ່ານເຈົ້າພາບ ເມືອງສອງຄອນ ແຂວງສະຫວັນນະເຂດ. ໂອ້ຍ ຄືມາຟ້າຮ້ອງແທ້ເນາະມື້ນີ້ເນາະ ຮອດບໍ່ເນາະມື້ນີ້ເນາະ. ພານ້ອງພອນມາເບິ່ງ. ເອົາ ຟ້າວເດີ ທາງພໍ່ໃຫຍ່ບ້ານເຮົາເນາະ. ຟັງເບິ່ງກ່ອນລູກ ມານີ້ບໍ່ມີໝ່ອງໂໝບເລີຍ. ເອົາ ເຊີນທ່ານນາຍບ້ານເດີ ຟ້າວໆແດ່ເດີ. ຄັນວ່າທາງຊິໃຫ້ໝໍລຳສະແດງໂລດກະໃຫ້ມາບອກເນາະ ເຈົ້າພາບເນາະ. ທຳມະດາກະເຈົ້າເຮືອນ ພາຫຍັງກໍເພິ່ນເວົ້າ ພາເວົ້າ ເຈົ້າເຫຼົ້າພາກິນ. ເຊີນນາຍບ້ານເດີ ນາຍບ້ານເດີ. ດຽວນີ້ໝໍລຳເຮົານີ້ມັນຫ້າວແຮງນະໄດ໋. ເຊີນທາງນາຍບ້ານເນາະ. ເປັນຕາຢ້ານຝົນຕົກ. ມາແລ້ວບໍ່? ຟ້າວໆແດ່ເດີ ມາເວົ້າມາວ່າ ມາປະກາດ ວ່າບຸນບ້ານເຮົາປີນີ້ ຄົນຫຼາຍເດ້ ມີຫຍັງແດ່ ຈັ່ງຊີ້. ເອົາ ເຊີນອາຈານ. ຈັກໜ່ອຍເພິ່ນຊິວ່າໝໍລຳວົງນີ້ຄືວ່າຕ່າງໝູ່ແທ້ວ່າຊັ້ນ ບີບເຈົ້າພາບ ເຈົ້າໃຫ້ຂຶ້ນມາເວົ້າ ກໍເພາະວ່າມັນຍັງຕິດລົມບໍ່ທັນໄດ້. ເອົາມາທາງພີ້ເດີ. ແມ່ນແລ້ວບໍ່? ເອົາຂຶ້ນປະກາດເລີຍບາດນີ້ເນາະ. ໂອ້ຍ ເອົາ ເຊີນລຸງໃຫຍ່ເຮົາຂຶ້ນທາງນັ້ນເດີລູກ. ເຈົ້າ ເອົາ ສວດໆໃນມືກອງ ສວດໆ ສວດໆແດ່ບັກຫຼ້າ. ໂອ້ ກ່ອນອື່ນຂໍທັກທາຍສະບາຍດີເດີ ສະບາຍດີປີໃໝ່ເນາະ ທຸກຄົນທຸກທ່ານ ຢູ່ທາງໜ້າເວທີເຮົາ. ກໍຖືວ່າຂ້າພະເຈົ້າຊື່ ທອງຈັນ ບົວພະວົງເນາະ ນາຍບ້ານນາຫ້ວຍປັງ ຫຼືວ່ານາຫົວຄຳ ໂສກຕັງຕູນເຮົານີ້ເອງເນາະ. ກໍຖືວ່າມື້ນີ້ກໍຊິມາເວົ້າເລື່ອງງານເນາະ. ງານປີນີ້ກໍຖືວ່າເປັນບຸນບັ້ງໄຟເນາະ ປີທີສອງ. ພວກເຮົາກໍຖືວ່າເປັນເຈົ້າພາບ. ປີກາຍນີ້ນະແມ່ນເຮັດວັນທີ 24 25 ເມສາເນາະ. ປີນີ້ແທ້ເຮົາກໍມາເຮັດວັນທີ 18 19 20 ເນາະ 3 ວັນເຕັມ ຖືວ່າ 3 ມື້ 3 ຄືນເນາະ. ຖືວ່າລາຍການບຸນນີ້ແທ້ເຮົາກໍມີ ຄືມື້ນີ້ວັນທີ 18 ວັນທີ 18 ນີ້ແທ້ເຮົາກະມີເປີດພິທີງານເນາະ ກະໄດ້ເຊື້ອເຊີນທາງທ່ານເຈົ້າເມືອງເນາະ ລົງມາເປີດໃຫ້ ແລະ ໃນຫັ້ນກະມີລາຍການກະຟ້ອນເນາະ ຕາມໂຮງຮຽນ ມ.ຕົ້ນ ປາກຊ່ອງ ນາພົງຕິ້ວ ນາພວກເນາະ ແລະກະທາງເພດຍິງທ່າເດື່ອເນາະ ອັນນີ້ກໍໄດ້ມາຮ່ວມນຳເນາະ ກໍຖືວ່າເປັນປີທີສອງ ກໍຖືວ່າແທ້ເຮົາກໍບໍ່ມີຫຍັງເນາະ ຂໍຂອບອົກຂອບໃຈນຳພໍ່ແມ່ອ້າຍນ້ອງບ້ານໃກ້ຊິດຕິດແທດ ມາເບິ່ງມາຊົມ ມາມ່ວນມາຊື່ນເນາະ ຫຼືວ່າມາກິນມາທານນຳຮ່ວມພວກຂ້າພະເຈົ້າ ພວກຂ້າພະເຈົ້າກໍຂໍຂອບອົກຂອບໃຈນຳເນາະ. ເຮັດແນວໃດ? ກໍຖືວ່າທ້າຍສຸດນີ້ ສຸຂູສຸຄົນເນາະ ຄວາມເຈັບຢ່າໄດ້ ຄວາມໄຂ້ຢ່າມີ ປີໃໝ່ປີນີ້ຂໍໃຫ້ລ່ຳໃຫ້ລວຍເບິດສຸຂູສຸຄົນເດີເນາະ. ຂໍຂອບໃຈເນາະ ຂໍຈົບ. ເອົາ ສວດໆເດີພີ່ນ້ອງ ສວດໆເດີ. ຖືວ່າກໍມອບໃຫ້ທາງລຳເພິ່ນເນາະ ຕໍ່ເລີຍເນາະ. ກໍຖືວ່າຜ່ານພົ້ນໄປ ທັງທ່ານເຈົ້າພາບ ຫຼື ທັງທ່ານ ໃນບ້ານເນາະ ເພິ່ນຂຶ້ນໄປປະກາດກົດລະບຽບ. ບັດນີ້ອາຈານເຮົາເສກຊາວ ສຽງລຳເພີນຈັກບາດຈັກຄາວ ກ່ອນຈະເປີດລາຍການສະແດງ. ຂໍຂອບຄຸນຂອບໃຈເດີລຸງໃຫຍ່ເນາະ. ເອົາ ອາຈານດົນຕີເຮົາບັນເລງຂຶ້ນເນາະ ເປັນສຽງເສກຊາວ ປະກອບບົດຟ້ອນຈາກໄພເລັກນ້ອຍ. ສາຍຊ້ຳສາຍເຊຍ ພະເອກນ້ອຍເຮົາອີກຈັກຄົນໜຶ່ງເດີພີ່ນ້ອງເດີ. ຫົວໃຈສິນລະປິນແທ້ແນ່ນອນ ມັກຮັກທັງການຮ້ອງ ການລຳ ການຟ້ອນ ການສະແດງນຳກັນ. ຜູ້ສາວນ້ອຍຢູ່ໃສ? ຜູ້ສາວນ້ອຍຢູ່ໃສ? ຂອບຄຸນ ຂອບຄຸນທີ່ໄດ້ຊ່ອຍອຸດໜູນລູກຫຼານ. ຂອບຄຸນ ຂອບຄຸນພີ່ນ້ອງໃຫ້ຄ່າຂະໜົມລູກໆຫຼານໆ ຊ່ອຍເສີມຊ່ອຍສ້າງ. ເອົາກົງລາງວັນໄປກ່ອນ ກົງລາງວັນໄປກ່ອນ ແລ້ວກໍເອົານ້ຳໃຫ້ເພິ່ນເບິ່ງເດີບັກຫຼ້າ. ບໍ່ໄດ້ຊື້ນົມ ຍັງບໍ່ທັນໄດ້ເຊົານົມຢູ່ເລີຍ. ເພິ່ນວ່າເຊື້ອບັກຕອງມັນບໍ່ດົນໄກໂລກພີ່ນ້ອງ ແນວຜົມຫຼົງບໍ່ຮອດເປັນຫົວລ້ານ ນີ້ນາງເລືອດໝໍລຳເລືອດສິນລະປິນແທ້ແນ່ນອນ. ໂອ້ຍ ຂອບອົກຂອບໃຈນຳພີ່ນຳນ້ອງເນາະ ທີ່ຊ່ອຍດູແລ ທີ່ຊ່ອຍອຸດໜູນ ຮັບທີ່ລາງວັນ ທີ່ສົ່ງເສີມລູກຫຼານນ້ອຍໆເນາະ ນ້ອງໆ. ເອົາປົງໄມ້ສາກ່ອນ ປົງໄມ້ສາກ່ອນລູກຫຼານ. ຈາກພະເອກນ້ອຍ ວັນໄຊນ້ອຍ ວ່າຊັ້ນເນາະ. ໂອ້ຍ ດີອົກດີໃຈຫຼາຍ. ຄ່ອຍລົງເດີບັກຫຼ້າເດີ. ນີ້ໄປແລ້ວ ຄ່ອຍລົງ ໄປແລ້ວ. ກະຊ່ວງນີ້ຖືວ່າບໍ່ເປັນການຊັກຊ້າເສຍເວລາພີ່ນ້ອງເນາະ. ກ່ອນນັ້ນຈະເປີດລາຍການລຳເລື່ອງຕໍ່ກ່ອນ ຫຼືລາຍການຄອນເສີດ ລູກຫຼານເອງຈະນຳພາພີ່ນ້ອງຕິດຕາມກັບຄຳໂຄງປະຈຳເມືອງເນາະ ທີ່ລູກຫຼານເອງໄດ້ຢືນຢັດຢູ່ທີ່ນັ້ນວ່າຊັ້ນເນາະ. ເພິ່ນກະໄດ້ມອບໝາຍໃຫ້ກັບລູກກັບຫຼານເນາະ ໄດ້ເວົ້າໄດ້ວ່າໄປສະແດງໃສກະຖືວ່າບໍ່ໄດ້ຖິ້ມບໍ່ໄດ້ປະເນາະ ຈາກຂອງປະຈຳທີມງານທີ່ບ່ອນຕັ້ງຂອງທີມງານລຳເລື່ອງ ລາຊະວົງທັກສິນ ຈະ ຈັກໜ້ອຍເພິ່ນກະຊິທຳການສະແດງ ໃຫ້ກັບພີ່ນ້ອງໄດ້ຮັບຊົມຮັບຟັງປະກອບສຽງເພງ ແລະ ບົດຟ້ອນເນາະ. ຢ້ານແຕ່ຝົນເດີ ຟ້າຮ້ອງຕຶບຕັບຕຶບຕັບ. ອັນນີ້ນະວົງເດ້ເນາະ ອັນນີ້ຊິເປັນວົງດົນຕີພີ່ນ້ອງ ມື້ອື່ນພວກເຂົາຊິເສບເນາະ ວົງດົນຕີ. ຟັງລະຄອນພີ່ນ້ອງ ກ່ອນຊິເປີດລາຍການ ຊາວທີມງານລາຊະວົງບັນເທີງສິນ ຊິກ່າວມາໃຫ້ຟັງໄວ້ ສິນລະປິນເມືອງໃຕ້ ມໍລະດົກອັນລ້ຳຄ່າ ໜຶ່ງໃນແດນຈຳປາ ໃຜກໍລືຊາຍອງ ຊາວລາວໄດ້ຮູ້ທົ່ວກັນ. ຄລິບນີ້ກໍລາໄວ້ພຽງເທົ່ານີ້ກ່ອນເດີພີ່ນ້ອງ. ເໜືອໂຂງ ຖິ່ນຕຳນານ ສຽງລຳສີພັນດອນ ພອນພະເພັງລືຊາ ຊົງປາກຂາຫາງຄອນ ນ້ຳຕານກ້ອນຫອມຫວານບ້ານຫີນສິ່ວ ຊົງທີ່ທັນໝູ່ກໍດອນ ທີ່ກ້ອຍປາພອນເໜືອໂຂງ. ສົມມຸດຕໍ່ຈາກນີ້ໄປ ໃຈພີ່ນ້ອງບັນດາແຟນໆ ພົບກັບສະຫະພັນຜົນງານການສະແດງ ແລະ ໜ້າເວທີຂອງທີມງານລາວສະໂມທັງສິ້ນໄດ້ໃນໂອກາດນີ້ ຂໍໃຫ້ມາແສນຫວານ ປະສານສຽງຕົບມືໄດ້ໃນບາດນີ້.